ສະຫວັດດີ ສະບາຍດີຄັບ ພໍ່ແມ່ພີ່ນ້ອງສູ່ຜູ້ສູ່ຄົນ ທາງຝັ່ງໄທຝັ່ງລາວທີ່ເຄົາລົບຮັກ ໜ້າຮັກທຸກຄົນເນາະຄັບເນາະ. ຜົມບ່າວກອງຫຼ້ານາໜອງໂດນ ໜ້າອ້ວນໆ ຕຸປຸຕິປິ ນີ້ຄືສາວນຸ້ຍທ່າແຂກເນາະ ຄືເມຍຂອງຂ້າພະເຈົ້າເອງ. ເອົາ ພີ່ນ້ອງຄັບ ຄືປັດຈຸບັນນີ້ນະ ຊິມີແນວຊິມາເວົ້າໃຫ້ພີ່ນ້ອງໄດ້ຟັງນຳກັນ. ຄືປັດຈຸບັນນີ້ເນາະ ຄວາມສຸກເລັກໆນ້ອຍໆນີ້ ທຸກມື້ນີ້ຫາຍາກແລ້ວເດ້. ເອົາ ເວົ້າຕາມຄວາມຈິງ ທຸກມື້ນີ້ຫາຍາກແລ້ວເດ້. ທຸກມື້ນີ້ຫາຍາກແລ້ວ. ສ່ວນມາກຄົນນີ້ ໂອ້ ສູ້ຊີວິດຫຼາຍ ດີ້ນລົນຫຼາຍເນາະ ຈົນບໍ່ຄ່ອຍມີເວລາຊິໃຫ້ລູກໃຫ້ເມຍ ໃຫ້ພໍ່ໃຫ້ແມ່ ແລ້ວກໍຕົວເອງນຳ. ເພາະວ່າຫຍັງພີ່ນ້ອງ ມັນມີເຫດການບັງຄັບເນາະ ກໍຄືທຸກມື້ນີ້ແຫຼະ ເສດຖະກິດ ສິ່ງແວດລ້ອມຕ່າງໆນານາ ມັນປ່ຽນແປງໄປເນາະ. ກໍຄືການຫາເງິນຫາຄຳມັນຍາກລຳບາກຫຼາຍທຸກມື້ນີ້ເນາະ. ຫຼາຍໆຄົນນີ້ຍ່ຳແຍ່ ບາງຄົນໄປປຶກສາລູກປຶກສາເມຍ ຮ້ອງໄຫ້ໃສ່ກັນກໍຫຼາຍຄົນເນາະ. ອັນນີ້ຄືເປັນພາບຈິງທີ່ຜົມເຈີມາສຳລັບຕົວເອງເນາະ. ບາງທີມັນບໍ່ໄດ້ອີ່ຫຼີນະພີ່ນ້ອງຄັບ. ມັນບໍ່ໄຫວອີ່ຫຼີ ມັນກໍເລີຍໄດ້ຕ້ອງອະທິບາຍ ຮ້ອງໄຫ້ອອກມາຈັກເທື່ອກໍໄດ້ ກັບລູກກັບເມຍ. ບາງທີມັນເຖິງທາງຕັນອີ່ຫຼີພີ່ນ້ອງ. ທຸກມື້ນີ້ຄືວ່າຜົມນີ້ແຍ່ແຮງອີ່ຫຼີເດ້ ທຸກມື້ນີ້ນະ. ເຖິງວ່າໄດ້ເຮັດວຽກເຮັດງານກໍຄືວ່າແຫຼະເນາະ ມັນກໍມີຄ່າໃຊ້ຈ່າຍຫຼາຍ ເພາະວ່າທາງບ້ານບໍ່ມີຫຍັງຫາເລີຍເນາະ. ທາງບ້ານບໍ່ມີຫຍັງຫາເລີຍ ແລ້ວພໍ່ແມ່ກໍບໍ່ມີລາຍໄດ້ອີ່ຫຍັງເລີຍເນາະ. ແລ້ວມັນຊິວ່າໜັກເຮົາກໍວ່າໄດ້ເນາະ ເວົ້າຕາມຄວາມເປັນຈິງເນາະ. ແຕ່ວ່າເຮົາກໍຕ້ອງໄດ້ ຈຳເປັນຕ້ອງໄດ້ເຮັດໃນຈຸດນັ້ນ ຊ່ອຍໃນຈຸດນັ້ນ ມັນກໍເພາະວ່າເຮົາໄດ້ຮັບຜິດຊອບໃນຈຸດໆນັ້ນແຫຼະເດ້ພີ່ນ້ອງຄັບ. ຫຼາຍໆຄົນ ຫຼືວ່າຄົນທີ່ມີຄອບມີຄົວຄືກັນ ຄົງຊິເຂົ້າໃຈເລື່ອງລາວເລື່ອງນີ້ດີ ເພາະວ່າເປັນເກືອບທຸກຄົນເນາະ. ເວົ້າໃນທາງທີ່ເຮົາເຫັນມາ ໃຜກໍຊິວ່າຈົ່ມຫຼືຈັ່ງໃດ ບໍ່ວ່າກັນ. ອັນນີ້ມັນມາເວົ້າສູ່ກັນຟັງເນາະ ມັນເປັນພາບລວມໆໃນສັງຄົມທຸກມື້ນີ້. ເພາະວ່າຫຍັງ? ເພາະວ່າຫຼາຍໆຄົນນະເຈີມາ ອະທິບາຍລົງໃນແພລດຟອມພວກເຟສບຸກເນາະ ໝູ່ຄູ່ທັງຫຼາຍກໍໄດ້. ບໍ່ແມ່ນຫຍັງພີ່ນ້ອງ ມັນເປັນຈິງໆນະ ທຸກມື້ນີ້ ບໍ່ແມ່ນເວົ້າ. ແຕ່ວ່າເປັນຫຍັງຄົນເຂົາເຈົ້າບໍ່ທໍ້ບໍ່ຖອຍ? ຊິໃຫ້ທໍ້ຖອຍໄດ້ຈັ່ງໃດພີ່ນ້ອງເອີຍ? ທໍ້ຖອຍໄປ ບໍ່ຮູ້ວ່າຜູ້ໃດຊິເຮັດໃຫ້ຫາກິນ ແລ້ວມັນຫາເງິນຍາກຫຼາຍ ຄັນບໍ່ສູ້ກໍບໍ່ໄດ້ກິນ. ທຸກມື້ນີ້ເບິ່ງແຫຼະ ຮ້ານຄ້າຮ້ານຂາຍນະ ປິດກັນເປັນແຖວ ຮ້ານອາຫານຕ່າງໆນານາ ເຮັດໄປກໍບໍ່ມີກຳໄລ ມີແຕ່ຈົກທຶນອອກເນາະ ຈົກທຶນອອກ ຈົກທຶນອອກຄູ່ມື້ຄູ່ມື້ນະ. ເອົາ ມັນຕິດລົບຄູ່ມື້ຄູ່ມື້ແຫຼະ ບໍ່ເຫັນກຳລອກກຳໄລ ຊິເອົາໃສລະໄປຕໍ່ມື້ອື່ນເນາະພີ່ນ້ອງ. ໂອ້ ຍາກໃດ໋ ເຮັດທຸລະກິດນີ້ພີ່ນ້ອງເອີຍ. ເຫັນເຂົາເຈົ້າ ໂອ້ຍ ຫຼາຍໆຄົນຂາຍອຶ່ງຂາຍຫຍັງ ຂາຍເຫັດຂາຍຫອນ ທີ່ເຂົາເຈົ້າ ໂອ້ ບໍ່ມີທຶນໄປຕໍ່ ຊື້ເຫັດຊື້ຫອນມາ ມັນບໍ່ມີຄົນຊື້ ເຂົາເຈົ້າຂ້າງທາງ ຫຼືວ່າລົດກໍຫຼາຍເດ້ ແຕ່ວ່າບໍ່ມີຄົນຊື້ ຈະໃຫ້ເຮັດຈັ່ງໃດພີ່ນ້ອງ? ບໍ່ມີຄົນຊື້ ມັນກໍຕ້ອງເນົ່າຕ້ອງເປື່ອຍໄປ ເຫັດນະ. ອັນຈະໄປເຮັດກິນ ເຮັດກິນຈັ່ງໃດ? ກິນຫຼາຍກໍເບື່ອຄືກັນເນາະ ສິ່ງທີ່ຈຳເຈກໍໄດ້ ແມ່ນບໍ່ພີ່ນ້ອງ? ຫຼາຍໆຄົນ ໂອ້ ເຂົາເຈົ້າສູ້ຫຼາຍເດ້ ຍຸກສະໄໝນີ້ນະ ສູ້ແຮງ ຄົນຈົນຊິບໍ່ມີເວລາເນາະ. ກິນເຂົ້າແລ້ວໄປຫາເຮັດວຽກເຮັດງານ ເຮັດວຽກເຮັດງານ ຫາແນວອື່ນເຮັດ ເຮັດຈັ່ງໃດກໍໄດ້ໃຫ້ມັນມີຢູ່ມີກິນເນາະ. ຈະວ່າຈັ່ງໃດລະພີ່ນ້ອງ ເວົ້າຫຼາຍກໍຊິວ່າຫຼາຍ. ທຸກມື້ນີ້ນະ ໃນທາງສີຖອກ ສີເທົາ ສີຂາວກໍຊ່າງ ມັນຍາກເບິດທຸກມື້ນີ້ນະ. ເຫດການບ້ານເມືອງ ເສດຖະກິດຕ່າງໆນານາ ມັນມີການແຍ່ງສິ່ງດີສິ່ງເດັ່ນກັນເນາະ. ແລ້ວໝໍນີ້ຢ້ານໄດ້ລື່ນ ໝໍນີ້ຢ້ານໄດ້ລື່ນ ໂອ້ ກູບໍ່ເຮັດອີ່ຫຍັງດອກ ບ້ານເມືອງກໍໄດ້ ພັດທະນາດອກ ເຂົາວ່າເປັນຜູ້ຫຼັກຜູ້ໃຫຍ່ກໍໄດ້ ເອົາເງິນມາໃຊ້ໃນຄອບນຳຄົວກູດີກວ່າ ວ່າຊິວ່ານະ ເຂົາ ທີ່ເຫັນເຂົາຜິດເຂົາຖຽງກັນທຸກມື້ນີ້ນະພີ່ນ້ອງເນາະ ມັນກໍຊິມີປະມານນີ້ ການເຫັນແກ່ຕົວເນາະ. ຄົນລວຍກໍລວຍຄັກລວຍແນ່ ຄົນທຸກກໍທຸກຈົນລົງໄປເລື້ອຍໆ ຊິເຮັດຊິຫາຈັ່ງໃດກໍຍັງຄືເກົ່າເນາະ ພໍໄດ້ແຕ່ຢູ່ແຕ່ກິນເນາະ. ຫຼືວ່າຊິມີຕົ້ນທຶນກໍຕາມຊ່າງ ຄືທຸກມື້ນີ້ນະ ມີຕົ້ນທຶນແຄ່ເລຍໆຖົງເນາະ ເຮັດໄປບາງທີຄົນມັນໄດ້ກໍໄດ້ ແຕ່ວ່າເປີເຊັນທີ່ແບບເສຍ ຫຼືວ່າເຈັງນີ້ຫຼາຍແຮງ ຖ້າວ່າຜູ້ໃດເຮັດທຸລະກິດຄ້າຂາຍ. ແຕ່ວ່າເວົ້າເລື່ອງຕ່າງໆ ທີ່ແບບອາຊີບທີ່ດີທີ່ສຸດ ກະສຳລັບເຮົາທີ່ບໍ່ມີຄວາມຮູ້ ບໍ່ມີໃບປະລິນຍາ ຄວາມຮູ້ແຄ່ອ່ານອອກຂຽນໄດ້ ເວົ້າແລ້ວກໍໄດ້ ມັນກໍມີອາຊີບນີ້ແຫຼະ ເປັນແມ່ຄ້າຊາວຂາຍ ຫຼືວ່າໄປເປັນພະນັກງານໂຮງງອກໂຮງງານຕ່າງໆນານາ ເປັນກຳມະກອນຕ່າງໆນານາ ມີສ່ຳນີ້ແຫຼະເນາະ. ແລະອາຊີບຂອງທີ່ເຮົາພາກັນເຮັດກັນໃນເຂດຕ່າງໆນານາ ຄົນທີ່ມີທີ່ມີທາງກໍປູກຝັງພືດຕ່າງໆນານາ ລ້ຽງສັດເນາະ ລ້ຽງປູລ້ຽງປາໄປ ແຕ່ວ່າກໍຕ້ອງໃຊ້ຕົ້ນທຶນອີກ ອັນນັ້ນກໍໄດ້ ທຸກຢ່າງຄືໃຊ້ຕົ້ນທຶນທຸກມື້ນີ້ນະ. ຜູ້ໃດບໍ່ມີນີ້ຄືວ່າຈົບເນາະ ຈົບຢ່າງດຽວ. ເພາະວ່າຫຍັງ ຊິວ່າຈັ່ງໃດລະພີ່ນ້ອງເອີຍ ບໍ່ເຮັດກໍບໍ່ໄດ້ກິນ ເພິ່ນວ່າ ແມ່ນບໍ່ພີ່ນ້ອງ? ເພາະວ່າທຸກມື້ນີ້ແຮງຂັບເຄື່ອນຂອງຫຼາຍໆຄົນກໍຄືກຳລັງໃຈຈາກຄອບຄົວເນາະ ແລ້ວກໍຄືທາງຜົມນີ້ກໍຄືກຳລັງໃຈຈາກຄອບຄົວ ແລ້ວກໍທາງພໍ່ແມ່ພີ່ນ້ອງທີ່ແວະມາໃຫ້ກຳລັງໃຈຕະຫຼອດເນາະ ຂອບຄຸນຫຼາຍໆເດີຄັບ. ຖ້າວ່າອັນໃດທີ່ບໍ່ຖືກບໍ່ຄວນທີ່ເວົ້າໄປ ເຂົ້າມາຕັກເຕືອນຜົມໄດ້ເດີ ມາຄອມເມັນບອກກັນໄດ້ ບໍ່ເປັນຫຍັງ ບາງທີເຮົາກໍບໍ່ໄດ້ຮູ້ທຸກຢ່າງເນາະພີ່ນ້ອງເນາະ. ການທີ່ເຮົາເວົ້າມາຊີວິດແຕ່ລະມື້ແຕ່ລະເວັນ ຊີວິດທີ່ມັນເປັນຢູ່ໃນປັດຈຸບັນນີ້ນະ ໃນໂລກເຮົາ ໃນປະເທດເຮົາ ດີໄຄແນ່ ແຕ່ເຮົາມາເປັນລູກຈ້າງເພິ່ນເນາະ. ເຮົາບໍ່ໄດ້ໃຊ້ຫົວຄິດຫົວອ່ານບ່ອນໃດ ແຄ່ວ່າເງິນເດືອນອອກ ຫາເງິນໄດ້ ສົ່ງເມືອບ້ານ ເຫຼືອເກັບກໍເກັບ ບໍ່ເຫຼືອເກັບກໍຈັ່ງວ່າກັນໃໝ່ເດືອນໜ້າ ສ່ຳນີ້ແຫຼະເນາະ. ແຕ່ວ່າກໍຢາກໃຫ້ຊັບພອດໄດ້ທຸກເດືອນຫັ້ນແຫຼະ ຄອບຄົວກໍໄດ້ ແມ່ນບໍ່ພີ່ນ້ອງ? ຢາກໃຫ້ເພິ່ນມີຢູ່ມີກິນ ແຕ່ວ່າຖ້າມື້ໃດ ຖ້າເຮົາຮັ່ງເຮົາມີ ຈັ່ງໃດມັນກໍຕ້ອງຮັ່ງຕ້ອງມີລະ ຄົນທີ່ເຂົາເຈົ້າບໍ່ຍອມແພ້ ຄົນທີ່ບໍ່ຍໍ້ຖອຍກັບໂຊກຊະຕາຊີວິດເນາະ ພີ່ນ້ອງເນາະ. ເພາະວ່າຄົນເຮົາມັນຕົ້ນທຶນບໍ່ຄືກັນ ພໍ່ແມ່ ຫຼືວ່າປູ່ຍ່າຕາຍາຍເຮົາບໍ່ໄດ້ປູທາງມາແບບໂລຍດອກກຸຫຼາບຕ່າງໆນານາ ເຮັດໃຫ້ເຮົາຮັ່ງມີຕັ້ງແຕ່ນ້ອຍ ມັນບໍ່ເປັນຫຍັງໃດເລື່ອງນະເນາະ ພີ່ນ້ອງເນາະ. ຄືທຸກມື້ນີ້ເດັກນ້ອຍປັດຈຸບັນນີ້ໄວລຸ້ນນະເກັ່ງເດ້ເນາະ ເຂົາເຮັດເຂົາສ້າງໂດຍຕົວເອງ ເຂົາຮູ້ຈຸດທີ່ບົກຜ່ອງຂອງຕົວເອງຕ່າງໆນານາ ເກັບມາແກ້ໄຂ ລົ້ມຄຸກຄານຕ່າງໆນານາ ຖ້າເຮັດອີ່ຫຍັງມັນໄດ້ຮູ້ໃນຈຸດໆນັ້ນ. ຖ້າອາຍຸຫຼາຍໄປ ໂອ້ຍ ຖ້າສົມມຸດວ່າພໍ່ແມ່ເຮັດໄວ້ໃຫ້ເນາະ ມັນກະຊິ ຖ້າວ່າຍາມເປັນນັ້ນເປັນນີ້ມາ ຫຼືວ່າທຸລະກິດບໍ່ໄດ້ເລື່ອງແລ້ວເນາະ ໄປບໍ່ລອດແລ້ວ ເພາະວ່າຄົນທີ່ພໍ່ແມ່ປູທາງໃຫ້ກັບຄົນທີ່ແບບເຮັດເອງ ປັ້ນເອງ ເຖິງວ່າມັນອາດຊິບໍ່ມີແບບຕົ້ນທຶນແບບນອນຖົງຫຼາຍໆ ຄືຄົນລວຍເຂົາເນາະ ແຕ່ວ່າມັນໄດ້ປະສົບການໃນຈຸດໆນັ້ນເນາະ ພີ່ນ້ອງເນາະ ຄິດວ່ານະ. ເອົາ ໂອເຄເດີພີ່ນ້ອງຄັບ ຖ້າວ່າຈັ່ງໃດກະຄອມເມັນໃຫ້ຄວາມຄິດເຫັນນຳກັນເຂົ້າມາເນາະ ພີ່ນ້ອງເນາະ. ໂອເຄຄັບ.